ଏ ହରି ନାମେ କି ରସ ଅଛି। ହେ ଚାଖିଲା ଲୋକ ସିନା ଜାଣିଛି। ଆଚ୍ଛା, ହରି ନାମ। ହରି ନାମେ କି ରସ ଅଛି। ସତ୍ କହୁଛ ଗୋ ମୋର ସୁନା। ଗୋ। ଓ। ଆରେ ଯିଏ ଚାଖିଛି ସିଏ ଜାଣିଛି, ଯିଏ ଚାଖିଛି ସିଏ ଜାଣିଛି। ଆଚ୍ଛା। ଏ ଯିଏ ଚାଖିଛି ସିଏ ଜାଣିଛି, ଯିଏ ଚାଖିଛି ସିଏ ଜାଣିଛି। ହଁ। ମାମୁଁ ଗୋ, ନ ଚାଖିଲା ଲୋକ ନ ଜାଣେ କିଛି। ହରି ନାମେ କି ରସ ଅଛି। ଚାଖିଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ବୋଲ, ସବୁ ଇଟା କଟକିଆରେ ଯାଉଥିବା ବୋଲ। ମାମୁଁ ଗୋ। ହରି ନାମ କି ରସ ଅଛି। ଗୋ, ଗୋ। ଆରେ ଯିଏ ଚାଖିଛି ସିଏ ଜାଣିଛି, ଯିଏ ଚାଖିଛି ସିଏ ଜାଣିଛି। ଯିଏ ଚାଖିଛି ସିଏ ଜାଣିଛି, ଯିଏ ଚାଖିଛି ସିଏ ଜାଣିଛି। ନ ଚାଖିଲା ଲୋକ ନ ଜାଣେ କିଛି। ହରି ନାମେ କି ରସ ଅଛି। ଚାଖିଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ଯେ ମାମୁଁ ଗୋ, ଆରେ ହରି ନାମ ଅମୃତ ରସରେ, ବିଷ ପାଣି କାଇଁ ପିଉଛ? ହରି ନାମ ଅମୃତ ରସରେ, ବିଷ ପାଣି କାଇଁ ପିଉଛ? ଥରେ ହେଲେ ଚାଖିକି ଦେଖ ରେ, ହରିନିଏ ସବୁରି ଦୁଃଖ। ଯେ ମାମୁଁ ଗୋ, ତମେ ନାଇଁ ଚାଖିଥିବ ଗୋ ପିଲା। କାଁ ବୋଇଲ? ତମେ ଯଦି ଗୁଟେ ଜିନିଷଟେ ନାଇଁ ଚାଖିଥିବ, ହଁ, ସେଟା ମିଠା କସି କି ପିତା କସି କେନ୍ତା ଜାନବ ଗୋ ମାମୁଁ? କେନ୍ତା କରି ତାର ରସର ଫର୍ମୁଲା ପାଇବ? ତମେ ଟିକେ ରସେ ଚାଖିଲେ ସିନା ଜାନବ। ମୁଇଁ ବିଲକୁଲ ନାଇଁ ରେ ମା। ଇ ପିଲା ତ ବନ ତଲକେ ପଲେଇ ଯାଉଛନ୍। ଆର୍ ଖପଲ, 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 ମାଛରେ ଦଉଛନ୍, ଆର୍ ତିନ୍ ପଟା ନି ପୁଳେଇ ରେ ଖାଉନି। ପିଲା କାଁ ଜାନବେ ହରି ରସ। ଆରେ ବେଲବୁଲ ଦୁଇଟା ପାଉଜ ମାରୁଛନ୍। ନା ଗୋ। ଜାନବେ। ଶୁଣ ତ। ବନ ତଲକେ ଯେନ୍ ଯାଇକରି ମୁଇଁ ଖପଲ ଖପଲ ଯେନ୍ ନାଇଁ ମାରୁଛେ ଗା, ହେ ତାର କୁମରା ନେ ତ ପକେଇ ଦଉଛେ ସବୁ। ସେ ମାମୁଁ ଗୋ। ହଁ। ଆରେ ହରି ରାମ ଅମୃତ ରସରେ ବିଷ ପାଣି କାଇଁ ପିଉଛ? ଥରେ ହେଲେ ଚାଖିକି ଦେଖ ରେ, ହରିନିଏ ସବୁରି ଦୁଃଖ। ଯିଏ ଚାଖିଛି ସିଏ ଜାଣିଛି, ଯିଏ ଚାଖିଛି ସିଏ ଜାଣିଛି। ଯିଏ ଚାଖିଛି ସିଏ ଜାଣିଛି, ଯିଏ ଚାଖିଛି ସିଏ ଜାଣିଛି। ନ ଚାଖିଲା ଲୋକ ନ ଜାଣେ କିଛି। ହରି ନାମେ କି ରସ ଅଛି। ଚାଖିଲା ଲୋକ ସିନା ଜାଣିଛି। ହରି ନାମେ କି ରସ ଅଛି। ଯେ ମାମୁଁ ଗୋ। ଓ। ଏ ପିଲା, ହେଥିର୍ ଲାଗି ତମକେ କହେସୁଁ। ହଁ। ଏ ପିଲା, ମଦ ପିଇବାର ଛାଡ଼ି ଦିଅ। ନାଇଁ ଗୋ, ମୁଇଁ ପୁରା ଗୁଟା 10 ଲେଖାନ ପିଇସି। ହଏ ଗୋ, ବଏଲର ଖାଇବାର ବି ଛାଡ଼ି ଦିଅ। କଥା କହୁଛୁ, 2-2 କେଜି ଲେଖାନ ଖାଇସି। ହଏ ଗୋ, ଦିନେ ଛେନେ ହେଲେ ଭକ୍ତିଆ ହେଲେ କାଁ ହେବା ଯେ? ହଁ। ଦିନେ ଛେନେ ହେଲେ ଭକ୍ତିଆ ହେଲେ କାଁ ହେବା? ନାଇଁ, ମୋର୍ ଖାଇବାର ଦେଖିଛ କାଁ? କେସେ ଖାଇସି? ହଁ, ମୁଇଁ ନିରାମୟ ରେ ମା, ନିରାମୟ। ଯେ ମାମୁ ଗୋ। ଓହୋ। ହେଥିର୍ ଲାଗି କାଣା ଅଛେ ଜାନିଛ? ହଁ। ହେ ମନ ଭଜୁଥା ରେ, ହେ ମନ ଜପୁଥା ରେ, ହରେ କୃଷ୍ଣ ହରେ ରାମ। ସତ୍ କଥା ପଦେ କହିଲୁ ରେ ମା। ମଣିଷ ଜନମ ହୋଇଥିବ, ହରେ କୃଷ୍ଣ ହରେ ରାମ ଥରେ ଯଦି ବି ନେଇ ଜପଲ ବୋଲେ ମଣିଷର ଜନ୍ମର ତାର କିଛି ଲାଭ ନାଇଁ ନ। ହେଥିର୍ ଲାଗି ତ ଗୋ ମାମୁ। ଇ ହରେ କୃଷ୍ଣ ହରେ ରାମ ଜପି ଜପି କରି ମୋର୍ ବଡି ଗାର୍ଡ ଦେଖୁଛୁ କେଡେ ହେଇ ବଡି ନ। ଆରେ ଭଜି ତୁ ପାରିଲେ ମୁକତି ପସରା, ମୁକତି ପସରା। ଆରେ ଭଜି ତୁ ପାରିଲେ ମୁକତି ପସରା, ମୁକତି ପସରା। ଆଚ୍ଛା। ଆରେ ଲଭିବ ବୈକୁଣ୍ଠ ଧାମ। କଣ ଆଜ୍ଞା? ମାମୁ ଗୋ, ଲଭିବ ବୈକୁଣ୍ଠ ଧାମ। ଆଚ୍ଛା। ଭଜୁଥା ରେ, ହେ ମନ ଜପୁଥା ରେ, ହରେ କୃଷ୍ଣ ହରେ ରାମ। ଆରେ ଭଜି ତୁ ପାରିଲେ ମୁକତି ପସରା, ମୁକତି ପସରା। ଭଜି ତୁ ପାରିଲେ ମୁକତି ପସରା, ମୁକତି ପସରା। ଲଭିବ ବୈକୁଣ୍ଠ ଧାମ, ମନ ଲଭିବ ବୈକୁଣ୍ଠ ଧାମ। ମନ ଭଜୁଥା ରେ, ମନ ଜପୁଥା ରେ, ହରେ କୃଷ୍ଣ ହରେ ରାମ। ମାମୁ ଗୋ। ଆରେ କେତେ ବୋଲୁ ମୋର ମୋର ରେ ମନ, କେହି ନୁହେଁ ତ କାହାର। ଘଟ ତୁଟି ଗଲେ ସବୁ ଯିବା ସରି, ନିଜ ଲୋକେ ଯିବେ ପର। କେତେ ବୋଲୁ ମୋର ମୋର ରେ ମନ, କେହି ନୁହେଁ ତ କାହାର। ଗଲେ ସବୁ ଯିବା ସରି, ନିଜ ଲୋକେ ଯିବେ ପର। ମାମୁ ଗୋ। ଓ। ଇହାଦେ ତୁମର ପିଣ୍ଡରେ ପ୍ରାଣ ଅଛେ ଯେ। ହଁ। ତମେ କେତେ ଜିନିଷକେ ଆବରି ହେଉଛ? କଥା କହୁଛି ରେ ମା, କାଇଁ? ଇ ପିଲା ଯେତେ ଜିନିଷକେ ଆବରି ହଉଛନ୍, ମାଇପୁର ଲୁଭିଆ। ହଁ। ଯେ ମାମୁ ଗୋ, ହଁ। ତମେ ଯେତେ ବି ଧନ ଅର୍ଜନ କରିଛ, ହଁ। ତମେ ଯେତେବେଲେ ମରିଯିବ, ସାଙ୍ଗେ ନେଇ କରି ଯିବ କାଁ? କେବେ ନୁହେଁ ରେ ମା, ଯେତେ ଧନ ସମ୍ପତ୍ତି ଆବରି ଥିଲେ ବି ଜଣେ ଲୋକ ମରିଗଲା ବୋଲେ ନେଇ ନି କରି। ସବୁ ତ ଛାଡ଼ି ଦେଇକରି ଯିମା ଗୋ ମାମୁ। ସବୁ ଛୁଚାଟା। ହଁ। ହଏ ତ। ହଁ। ଯେ ମାମୁ ଗୋ, ଓ। ଯେତେବେଲେ ତମେ ମରିଯିବ ଗୋ ପିଲା, ଆଚ୍ଛା। ତୁମର ପୁଅ ପୁତୁରା ବି ତମକେ ଡରବେ। ଯେ ମାମୁ ଗୋ, ଓ। ତୁମର ନିଜର ଲୋକ ବି ପର ହେଇଯିବେ ଗୋ ପିଲା। ସତ୍ କଥା କହୁଛୁ ରେ ମା। ହେଥିଲାଗି କାଣା ଅଛେ ଜାନିଛ? କେନ୍ତା ଅଛେ? ଆରେ ମରିଗଲେ କେହି ନ ଯିବେ ସଙ୍ଗତେ, ନ ଯିବେ ସଙ୍ଗତେ। ମରିଗଲେ କେହି ନ ଯିବେ ସଙ୍ଗତେ, ନ ଯିବେ ସଙ୍ଗତେ। ବାନ୍ଧି ନେବ କାଳ ଯମ, ମନ ବାନ୍ଧି ନେବ କାଳ ଯମ। ମନ ଭଜୁଥା ରେ, ମନ ଜପୁଥା ରେ, ହରେ କୃଷ୍ଣ ହରେ ରାମ। ଭଜୁଥା ରେ, ମନ ଜପୁଥା ରେ, ହରେ କୃଷ୍ଣ ହରେ ରାମ। ସେ ମାମୁଁ ଗୋ। ଏ ପିଲାମାନେ ନାଇଁ ଶୁନଲେ, ବାବା ବି ନାଇଁ ଶୁନଲେ। ଆଚ୍ଛା। ଆରେ କେତେ ଡାକଲେ ଶୁନବେ କହ ତ? ଯିବ। ଆମେ ତ ବାବାକେ କେତେ ଜିନିଷ ଆନି ଦେଇଥିଲୁ। ହଁ। ତଥାପି ନାଇଁ ଶୁନଲେ ଯେ। ବାବା ଲେବଡ଼ି କରି ପଡଲେ। ହଏ। ବୋଲେ ଯିବ। କେନ୍ତା ସେ କରମି ଗୋ? ଯା ଗୋ, ଯା। ଆଁ? ଯା।